ဒီနေ့ကတော့ဖြိုးဖွားမှာတစ်ခါမှမစားဘူးတဲ့ကိုင်းဦးကိုကိုရိုင်းကင်ပြီးတော့စားကြည့်မှဖြစ်ပါရဲ့ဖြိုးဖွားဘလော့လေးကိုအဆုံးထိကြည့်ပေးကြပါအောင်ရှင်ညာအေးအေးလေးနဲ့Hello အားလုံးဝင်မင်္ဂလာပါရှင်ဖြိုးဖွား page ကနေပြန်လည်ကြိုဆိုလိုက်ပါရဲ့ဒီနေ့ကတော့ဖြိုးဘဝမှာတစ်ခါမှမစားဘူးအစားအစာကိုစားမှာပေါ့နော်အဲ့ဒါဘာလဲဆိုတော့ဒီမှာကိုင်းဥလေးဖြစ်ပါတယ်ကိုင်းဥကိုခင်စားမှာပေါ့နော်ဒီကိုင်းဥခင်ကလေတော်တော်များများစားပြနေကြတာဖြိုးလည်းတွေ့တယ်ပေါ့နော်ဖြိုးစားခြင်းပဲဖြိုးတို့ဘက်မှာမရှိဘူးလေဒါပေမဲ့အခုတော့ဒီမှာ online အမတရားရောင်းတာတွေ့လို့သူကဖြိုးဝယ်စားပြီးတော့စားခြင်းမှာပေါ့နော်သူကပြောတယ်အရင်ဆုံးထားတယ်အဖြူဖြစ်အောင်မဆေးထုတ်အောင်ပေါ့နော်စိန်ထားပြီးမှกินရတယ်လို့ပြောတယ်ဖြိုးအရင်ဆုံးအညစ်အကြေထွက်အောင်လို့စိန်ထားပါမယ်ဒါအမြအမိုက်ရေထွက်တယ်ဘယ်လေ9မိနစ်လောက်ဖြိုးစိန်ထားတော့လေအရေရတော့လားနှောက်သွားတယ်သူကဒီထဲမှာတဲတွေအမိုက်တွေဆိုထွက်သွားတာပေါ့နော်ဒါဖြိုးတစ်ခါလောက်တော့ဆယ်ပြီးပြန်ဆေးပါအောင်မယ်မြေကြီးမြေကြီးအမှုံနေကြလို့ဖြစ်မယ်ရေနောက်ပါတော့လိုက်တော့တစ်ခေါက်ပြန်စီမယ်အခုရေလေးစိမ့်လိုက်တော့လေသူကအထက်ကအီအီလေးဖြစ်သွားတယ်ဒီလားခုနကကြောင့်နည်းနည်းမာတာပေါ့နော်ဖြိုးစကင်လို့ရပြီကင်လို့ရပြီဆိုတော့အင်းရောပဲထဲမှာကဲလိုက်ပို့ဤပါမယ်ဒုကကြည့်ပါဒါမှုလေးနေတူတယ်နော်ဘယ်တစ်ခါမှတွေ့ဘူးခမတွေ့ဘူးလားခါမတော့မစားဘူးစားချင်းစရာလည်းဖြစ်ဟိုဟာဒီကောင်စားတာလေရန်ကုန်မှာလားမသိဘူးစားပြကြတာလေအဲ့ဒီစားပြတဲ့အချိန်မှာဖြိုးကြည့်ရတို့စားကြည့်ပြီးတော့စားချင်တယ်ဗောနော်ကဲအခုတော့စားရပါပြီတို့ဒီပါခင်းလေးပြရပါပြီတို့ဒီမှာတကယ်ဆိုလို့ရှိရင်9000လို့3000လို့ဝယ်စားရတာဗောနော်အခုဖြိုးဝယ်တာဒါတဖူးကို9000နဲ့ဝယ်ရတာ9000နဲ့ဆိုတော့တန်တယ်လို့ပြောရမှန်းထင်တယ်နော်ကင်ကြည့်ချင်နေပါပြီဖြိုးဒီမှာဈေးဆေးပြီးတော့ဒုံနဲ့တည်ရတာတွေရသွားပြီဆိုတော့ကင်ပါတော့မယ်ကင်တဲ့အခါဘယ်လိုလေးဖြစ်မလဲကြည့်အောင်ဒီအေးအေးလေးနဲ့ကင်မယ်နော်ကြည့်ကြည့်လာမနော်တစ်ခါမှတွေ့ဘူးတော့လှမ်းကြည့်မယ်ဟွန်းတမူလေးတွေကိုကင်စားသလိုပဲပေါ့နော်ကန်ဦးอ่ะဟောဒါလေးကတော်တော်ပိုတိတာနော်ဖြူနေပဲဖြူစိတ်ထင်လေးကင်တာလေးအကြိုက်ပဲကင်ရတယ်လားအဲ့လိုမျိုးစိတ်ထင်လို့ဒီလိုမျိုးပြန်ပြောင်းကင်နိုင်မှာပေါ့နော်ဘလို့ဖြစ်လာမလဲတော့မသိမျိုးမျိုးကင်အာဟိုတော်ကြီးတွေကင်တော့ကင်အောင်လို့ว่าอปูเนี่ยทายาที่ด้้วยมาอย่างดูไว้แต่ไอ้ชีสก็ถั่วได้อลงถั่วได้ไม่ถั่วได้อลงไม่ถั่วอ๋อไปเลยไปแกกูสรุปရှင်เนาะมาพิวไอ้ไก่อุ้งกินเลยยัดตัวไปบ่เนาะตัวอ่ะเลยตะชั่วอู้เลยจ้ะรอไอ้อ่ำเหม่งเลยถั่วได้ดิอ่ำเหม่งสว่าดิชีสโหลๆบาโหลนะบ่อ่ำเหม่งเลยถั่วได้บ่เนาะတချို့ဟာတွေကြတော့မထွက်ဘူးမထွက်တဲ့ဟာဖြိုးထင်တယ်စားလို့မရဘူးလားမသိဘူးဖြိုးกินလိုက်တာတူပါတူပါတယ်ဘာအမြုပ်မှမထွက်လားဒါလေးပဲစားကြည့်မယ်နော်ဘာမှလုံးစားကြည့်ရမယ်ဆိုတော့နည်းနည်းတော့ရင်တော့ခုန်တာပဲတခါမစားဘူးဆိုတော့အနာတော့မှုရတည်တာမိသွေးနဲ့ဖောက်တော့ပုံမှုရစားကြည့်ပါမယ်အီအီလေးနဲ့ว้าเลยสิว้าอ่ะโชว์เธอတော့ไม่ရှိဘောเนาะอืมก้าวเนี่ยလို့လည်းပြောရတာဆက်စိတ်လေးနဲ့ဘယ်လိုလဲသူ့ကိုကຫມိုလေးဝါးစားနေရတယ်ဘယ်မှာထွက်လာတယ်ရားတာလေးရတယ်မိုက်တယ်မဆုံးခိုင်းစားကြည့်ပါအလုံးကြီးစားကြည့်ပါညံထားလေးကဤစက်နေရောပါအဲ့ဒီခါကျတော့အသေးလေးစားကြည့်မယ်။သူကအသေးလေးနေတဲ့မှာလေဒရမိုးလေအဲ့ဒီမိုးဟိုလေအနစ်လေးထွက်တဲ့အလုံးလေးရှိရည်တည်းလား။တချို့လုံးတော့မထွက်ဘူးနော်။
अन्य ट्रेड अलग वाले छो छो से से ने सागाम ने दिया ऐ अन्य में पाये लोग सो सामो काम अन्य में ट्रेड सामो काम वो तो मियोनेस ले लो बैं मायडे हमें तो अम्याई साइन लो सामो काम लो बोले फिर वाजो तो ये में टोरे लो सो सालो लो सेम बिया मार तो टोरे लो सोल्यूशन ना साम में साने बोलते तो ई कौन ई ले सो ले मायने हो गया अरे अन्य ले पा मैं बाय साका माया वाई ने मार दूँ अलग ज़्यादा ले ले से से ले ने ई ले ने ब्लू ले ने मेरी साका ने तब मैं तो अम्याय में साथ ने थमा पाले लो फिर सारी पहिया रा बोनो तब मैं बुला फिर साजी तब मैं पर थमा जों जें साबू ले ज़्यादा काऊला में ब्योर मज़बूर के काऊमाए फिर चाय बाय तब मैं ก็ได้เว้ยพี่รอดรมุมเลิกซะเนี่ยยังเป็นมาเลยกินอะไรรอเฉยๆจ้ะไปพี่รอกินอะไรบ่เนาะเว้ยซะไล่ด่าเราปูเหมียวเหมือนดิล่ะพี่รอดรมุมอลงตะชั่วดิรมุมลงนี่ป่ายเนาะอะเสร็จไม่ปีอยู่บ่เนาะถ้าเลยจะจิบ่าอะสิอี้ไม่ป่าวอลงจิเนาะเหมียวเลยสิทธิ์ได้ยาบ่พี่แกพี่ว่าบ่รอดิมาบ่ย้ายไปบ่แม้ชูปฐมะซงไก่อู้กินซาบูจิน นี่แหละเปียวมาเลยสรุปอย่างซ้าลูกก้าวมาเลยเสร็จๆเลยซ้าลูกตะเกก้าวมาเลยเพื่อฟูดีๆเลยมาเลยไม่ซ้าปูอ่ะเดี๋ยวสรุปอย่างซ้ําเปียวซ้าจี้จ๋าเนาะตัวอ่ะจ้ะรอดีโลหมูยะดีมาอ่ะป่อได้อย่างสรุปเลยอันเนเนรอทุซั่นน่ะบ่เนาะอย่าดีจ๋าเลยบ่เนาะแกกูก็เพื่อเพื่อดีมาย้ายไปบ่แม้นาวเพื่อเลยจ๋าเลยชิงเพื่อไปแช่ๆอยู่ไปซ้าเปียวเหมือนกันซ้ําไม่ชิวไปจ๋าบ่ชิงตะตา